ສະຫວັດດີຄັບ ພໍ່ແມ່ພີ່ນ້ອງ ມາພໍ້ກັນທາງຊ່ອງລຸງວິມົນຄົນທຳກະເສດ. ສຳລັບທ່ານໃດເຂົ້າມາແລ້ວ ຝາກກົດໄລ ກົດແຊ ກົດຕິດຕາມ ຢ່າລືມກົດກະດິ່ງນຳເດີຄັບເດີ ເພື່ອໄດ້ແຈ້ງເຕືອນຄລິບໃໝ່ໆ. ກະສຳລັບເຊົ້າມື້ນີ້ພີ່ນ້ອງ ເຊົ້າວັນພຸດທີ 26 ເດືອນສິງຫາຄົມ 2569 ເຊົ້າມື້ນີ້ພາມາຢູ່ທາງຕະຫຼາດນັດໂຄກະບື ທາງອັນ ບ້ານກຸດເລືອຄຳ ອຳເພີວານອນພີ່ນ້ອງ ຈັງຫວັດສະກົນນະຄອນ. ພາມາເບິ່ງບັນຍາກາດຕະຫຼາດ ພາມາສອບຖາມລາຄາງົວລາຄາຄວາຍ. ເຊົ້າມື້ນີ້ອາກາດດີພີ່ນ້ອງ ອາກາດຟ້າເປີດໂປະ ຟ້າເປີດ ຝົນບໍ່ຕົກເດ້ມື້ນີ້. ແຕ່ວ່າຂ່າວວ່າ 27 28 29 ພຸ້ນລະ ຝົນຍັງຊິມາໃໝ່ພີ່ນ້ອງ. ແຕ່ວ່າຊ່ວງນີ້ກໍບໍ່ມີຝົນປານໃດ. ມາພີ່ນ້ອງ ມາເບິ່ງນຳກັນ ເປັນຈັ່ງໃດຕະຫຼາດມື້ນີ້ ທັງອັນກຸດເລືອຄຳ ວານອນ ງົວລາຄາດີຫຼືບໍ່ດີ ມາເບິ່ງນຳກັນພີ່ນ້ອງ ມາ. ຕົວດຽວນີ້ບໍ່ 70,500 ນັ້ນ ບໍ່ ນຶກວ່າຕົວດຽວນີ້ 70,000. ໂອ້ ພີ້ຕົວໜຶ່ງ 70,500 ຫຼື 5,000? 75,500. ໂອ້ 75,000 ພີ່ນ້ອງ ເຫັນບໍ່? 5,000 ກັບ 500. 5,500 ອີກ 30,000. ອູ້ ມັນຊິຊົນຢູ່ນັ້ນ 40,000. ໂອ້ 75,500 ອ້ວນເນາະ. ບັກເຖິກນີ້ເທົ່າໃດ ບັກເຖິກນີ້ຂາຍນະ? ອັນແຍກ ຕີແຍກນີ້ ຕີແຍກມັນ 27,500. ໂອ້ 27,500. 48,000. ຕົວນັ້ນ 48,000. ໂອ້ ມັນອ້ວນເນາະ ບໍ່ຮອດ 50,000 ເນາະ. ພຸ້ນເດ້ ພຸ້ນນະ ຕົວບັກໃຫຍ່ໜຶ່ງ ແມ່ໃຫຍ່ໆ. ມັນແພງຂຶ້ນຫຼືຖືກລົງນີ້? ແພງຂຶ້ນຫຼືຖືກລົງ? ສູສີ ສູສີ. ໂອ້ ຕົວມັນດີ ຄືຈັ່ງຊີ້ກໍໄຄຍັງໜ້ອຍເນາະ. ຫຼັງມັນຈົນເປັນຮ່ອງພຸ້ນ ເທນ້ຳໃສ່ບໍ່ມີໄຫຼເລີຍຫັ້ນນະ. ລຸ້ນນີ້ເດ້ຈັ່ງໄດ້ເນາະ 40,000 40,000 ກວ່າ. 75,500 ເພິ່ນຂາຍພີ່ນ້ອງ ຢູ່ຕະຫຼາດນັດໂຄກະບື ທາງອັນບ້ານກຸດເລືອຄຳນີ້ແຫຼະພີ່ນ້ອງ. ກໍມີຢູ່ ກໍບໍ່ຄ່ອຍຄ່ອນຂ້າງຫຼາຍປານໃດ. ເຂົາເຈົ້າວ່າມື້ນີ້ລາຄາມັນຢາກຫຼຸດລົງວ່າຊັ້ນ ລາຄາມັນຢາກດຣອບລົງຫຼາຍວ່າຊັ້ນ. ຮະ ລາຄາຫຼຸດລົງຫຼາຍເຕີບເພິ່ນວ່າ. ໂອ້ ຂາຍໄປຫ້ອຍຈົງນີ້ ໃສລູກເພິ່ນ? ໂອ້ ໃນທ້ອງມີລູກບໍ່ນີ້? ເພິ່ນສົມຫຍັງໄວ້? ໂອ້ ມັນໄດ້ລູກຈັກຕົວນີ້ຮະ? ລູກສີ່ ແມ່ສູງເທົ່າໃດນີ້? ມັນມີລູກເນາະ ມັນມີທ້ອງ ມັນຊິຢອດລົງ. ລາຄາເພິ່ນຢູ່ເທົ່າໃດລະ? 53,000 ເນາະ ລາຄາຮ້ອງພີ່ນ້ອງ. ຄວາຍລ້ຽງເດ້ເນາະ ຕໍ່ລອງໄດ້ເດີພີ່ນ້ອງເດີ. ຜູ້ໃດສົນໃຈກໍໂທມາຫາຫ້ອຍຈົງ. ເບີຕິດຕໍ່ເຮົາສູນຫຍັງລະ? ຈຳເບີບໍ່ໄດ້ບໍ່? ໂອ້ ບໍ່ໄດ້ທ່ອງໄວ້ເນາະ ບໍ່ໄດ້ທ່ອງເບີເຈົ້າຂອງໄວ້ເນາະ. ຂອງຫ້ອຍຈົງ ຖາມຫາໂລດເນາະ. ມາແຕ່ບຶງຂອງຫຼວງພຸ້ນລະພີ່ນ້ອງ. ເພິ່ນນີ້ງົວຄວາຍກໍຫຼາຍຢູ່ຝັ່ງນີ້. ໂອ້ ແມ່ລູກ ຕະຫຼາດເກົ່າບໍ່ນີ້? ມື້ໃດຕະຫຼາດໃໝ່ບໍ່? ໂອ້ ແຖວນີ້ເປັນຕະຫຼາດເກົ່າຕິ. ໂອ້ ຂາຍແລ້ວໄປແລ້ວນີ້. ຫາງຄືຄັກແທ້ວະ. ໂອ້ຍ ຫາງອາດລາດແມ. ຂາຍແລ້ວບໍ່ນີ້? ເອົາ ຫຼາຍປານໃດລາຄາຈະຂາຍນັ້ນ? ໂອ້ ແມ່ລູກນີ້ ແມ່ລູກ 60,000 ວ່າຊັ້ນເພິ່ນວ່າ. ໂອ້ ມັນໄດ້ລູກຈັກໂຕນີ້? 60,000 ລາຄາຮ້ອງ. ໂອ້ ງາມ ງາມຢູ່ເດ ຫາງມັນຍາວດີເນາະ. ພຸ້ນນະ ນົມກໍດີ ລູກຕົວຜູ້ ລາຄາ 60,000 ວ່າຕິ ຮ້ອງໄວ້. ໂອ້ ຂາຍເລີຍແມ່ນບໍ່? ຕໍ່ບໍ່ໄດ້ອີກ. ເພິ່ນວ່າໝ່ອງຂາຍເດ້ 60,000 ນີ້. ເອົາ ຜູ້ໃດຢາກລ້ຽງໂທເຂົ້າມາເບີເດ້ 089 9171 025 ເນາະ. 104 ຮອດບໍ່ນີ້ ຫຼື 138? 103 ເພິ່ນວ່າ 100 ເກືອບ 104 ພຸ້ນລະ. ນີ້ພີ່ນ້ອງ 60,000 ເດີພີ່ນ້ອງເດີ. ເພິ່ນວ່າບໍ່ໄດ້ຕໍ່ເດ້ ໝ່ອງຂາຍເດ້ລາຄານີ້ ໝ່ອງຂາຍເລີຍເດີເພິ່ນວ່າ. ຕະຫຼາດກຸດເລືອຄຳພີ່ນ້ອງ 41,000 ບໍ່ນີ້? ໂອ້ ແມ່ລູກ ລູກອອກໃໝ່ໆເລີຍບໍ່? ໂອ້ ຫາງຍາວ ຫາງຄືດົກດີແທ້ວະເນາະ. 41,000 ວ່າຊັ້ນ. ໂຕນີ້ເດ້ຊັ້ນນີ້? ໂອ້ ອ້ ຂອງເຮົາແມ່ນເປັນຄວາຍລ້ຽງເນາະ ພີ່ນ້ອງ ຂອງພໍ່ວັນ ເປັນຕາລ້ຽງນີ້ແຫຼະພີ່ນ້ອງ ລາຄາ 41,000 ລາຄາຮ້ອງຕໍ່ໄດ້ເນາະ. ເບີເຮົາເບີໃດພໍ່ວັນ? 098 098 940 940 6144 6144. ເອົາ ຜູ້ໃດສົນໃຈຢາກໄດ້ລ້ຽງເດີພີ່ນ້ອງເດີ ໂທມາເດີນີ້ເດີ ໂທມາສອບຖາມເບິ່ງພີ່ນ້ອງ. ລູກອ້ວນດີຕົວລະ ມັນຫັ້ນບໍ່ເຫັນເຈົ້າຂອງເພິ່ນ ບໍ່ເຫັນເຈົ້າ ຄວາຍງາມ ແມ່ລູກ ເຈົ້າຂອງເພິ່ນບໍ່ຢູ່ ຈັກເຈົ້າຂອງເພິ່ນຢູ່ໃສ ແມ່ນໂຕໃດ ແມ່ນໂຕເກົ່ານັ້ນບໍ່? ບໍ່ແມ່ນ ນີ້ກໍສີ່ຫ້າໝື່ນພຸ້ນເດ້ ບໍ່ໄດ້ຖືກເດ້ນີ້ພີ່ນ້ອງ. ລູກມັນຂາວຈົນໂພນຢູ່ ມັນໄດ້ລູກຫຼາຍໂຕແລ້ວນີ້ກໍໄດ້ ລູກຜູ້ຫຼືລູກແມ່? ໂອ້ ລູກແມ່ຢ່າງດີຕົວະ ໃຫ້ລູກດີ ແຕ່ວ່າເຈົ້າຂອງເພິ່ນບໍ່ຢູ່. ທ້າຍໃຫຍ່ທ້າຍບານດີຢູ່ ແຕ່ມັນຊິໄດ້ລູກປະມານສາມສີ່ໂຕນີ້ແຫຼະ. ຄວາຍພີ່ນ້ອງ ເທົ່ານີ້ກໍໄດ້ ຂາຍຍັງບໍລະວິດ ບໍ່? ລົດຫວຽດກໍມາຢູ່ພີ່ນ້ອງ ເຂົາເຈົ້າຫັ້ນບໍ່ໄດ້ຊື້ໃຫ້ແພງເດ້ມື້ນີ້. ລົດຫ້ອຍຫວຽດມາຢູ່ຄັນໜຶ່ງຢູ່ ກໍທຽວມາ ທະຍອຍມາທະຍອຍໄປແຫຼະພີ່ນ້ອງ ບໍ່ໄດ້ມາຫຼາຍຄືແຕ່ກ່ອນ. ມັນເປັນຈັ່ງໃດ ລາຄາມາດີໆ ມາບູບແມ. ຄວາຍມື້ນີ້ລາຄາບໍ່ດີເດ້. ໂອ້ ຂອງພໍ່ວັນເພິ່ນຂາຍແລ້ວໄປ 40,000 ເພິ່ນວ່າ 40,000 ກວ່າເນາະ. ຂອງໃຜສະໝູນີ້ ເພິ່ນຂາຍເບິດແລ້ວບໍ່ນີ້ ຫຼືຂອງຫ້ອຍໄພ? ໂອ້ ຂອງຫ້ອຍໄພ ຄວາຍຫ້ອຍໄພ. ຕະຫຼາດບໍ່ຄຶກຄັກປານໃດມື້ນີ້ ເປັນເສົ້າໆ ໝອງໆ. ເຂົາເຈົ້າເອົາເບິດແລ້ວ. ໂອ້ ເຊືອກ ມີຫຍັງ ເຊືອກເຂົ້າເຄົ້າມັນບໍ່? 13,500 ໜຶ່ງບໍ່ນີ້? ເອົາ ບໍ່ໄດ້ແພງເດ້ເນາະ. ໂອ້ ຄົນຄືບໍ່ນີ້ບໍ່? ແຕ່ເກົ່າຫວຽດໄດ້ຫຼາຍ ໄປໃສເບິດ? ເຊົາຊື້ແລ້ວບໍ່? ໂອ້ ຫວຽດຊິເຊົາຊື້ແລ້ວບາດນີ້. ເອົ້າ ຮອດກ່ຽວເຂົ້າແລ້ວບໍ່? ໂອ້ ຫວຽດຊິເຊົາຊື້ແລ້ວວ່າຊັ້ນເພິ່ນວ່າ. ມັນຊື້ໜ້ອຍລົງແລ້ວ ກົດພ້ອມ ບໍ່ວ່າແຕ່ເຊົາຊື້ ມັນກໍກົດນຳ ບັດຊິເມືອມັນກົດ ກົດໄວ້ພ້ອມ. ຕົວໃດ 19 ແລ້ວ? ຕົວໃດ 19? ນີ້ບໍ່ ຄວາຍງາມບໍ່ນີ້? ຄວາຍງາມນອນຢູ່ນີ້. ໃສລູກເພິ່ນ? ເປັນແມ່ລູກ ລູກຊິງແຊຢູ່ ເພິ່ນຢາກໄດ້ 35. ໂອ້ ຍາວ 2 ເມດເພິ່ນວ່າ. ມັນໄດ້ລູກແລກບໍ່? 2 ເມດນີ້ດຶງເຊືອກໄປທາງໃດນີ້? ໂອ້ ມັນ 4 ເມດບໍ່ ແຕ່ວັດມາແຕ່ຈົມູກ. ມັນຍາວຢູ່ ຍາວຢູ່. ໃສລູກເພິ່ນ? ລູກຕົວຜູ້ເນາະ ລູກຕົວເຖິກ. ໂອ້ ລູກກໍຄັກຢູ່ຕົວລະ ໃນທ້ອງມີລະ. ເທົ່າໃດລາຄາມັນ? ເອີ ເອົາຜູ້ລະໂຕເອົາ 47,000. ໂອ້ ນີ້ພີ່ນ້ອງ ໂອ້ 100 ໂລນີ້ສົ່ງໃຫ້ຟຣີເພິ່ນວ່າ. ຄວາຍລ້ຽງ ນີ້ນະ ນີ້ແຫຼະ 47,000 ເດີພີ່ນ້ອງເດີ 100 ໂລ 100 ໂລສົ່ງຟຣີ. ມອງ ຮ້ອງ ໂອ້ ຮ້ອງ 50,000 ແຕ່ວ່າຂາຍ 47,000. ໂອ້ ແຕ່ວ່າສົ່ງໃຫ້ເລີຍ 100 ໂລ ສົ່ງໃຫ້ເລີຍບໍລິເວນນະ. ເອົາເງິນ 35. ເບີເຮົາ ສູນຫຍັງບັດນີ້? 064 ຫຍັງເກາະ? ເອີ 663 9837 ເນາະ. ເພິ່ນໃຫ້ຕົວດຽວ ພໍ່ໃຫຍ່ແຫຼະ ບ້ານໂສ້ ເຈົ້າຂອງຕະຫຼາດ ເຈົ້າຂອງຕະຫຼາດບ້ານໂສ້ພີ່ນ້ອງ ເຈົ້າຂອງຕະຫຼາດບ້ານໂສ້ເດີພີ່ນ້ອງເດີ. ເອົາ ຜູ້ໃດສົນໃຈໂທເຂົ້າມາໂລດ. ເຖົ້າເລີຍມາຫາຫຍັງເຈົ້າ? ມາເອົາຄວາຍຫຼືເອົາງົວ? ໄດ້ບໍ່ລະ? ງົວນ້ອຍບໍ່? ເອົາ ຄືຊື້ຕົວນ້ອຍ? ໂອ້ ເງິນບໍ່ພໍ. ລາຄາໃດເອົາເມືອນະ? ໃສລະ 11,000 ນະ? ເຈົ້າຊື້ຍາມມັນແພງເລີຍເນາະ. ຕອນມັນຖືກໆ ບໍ່ໄປຊື້ເວີຍ ຮະ? ຕອນເຈົ້າຂາຍນັ້ນມັນຖືກບໍ່ແມ່ນບໍ່? ໂອ້ ອັນຄວາຍຢູ່ເຮືອນມັນຊິຖືກຕົວະ ຖ້າຢູ່ຕະຫຼາດມັນຊິແພງເນາະ. ອີ່ຫຼີເດ້ ຄວາຍນຳບ້ານມັນຖືກເດ້ ມັນບໍ່ໄດ້ບວກຄ່ານ້ຳມັນແໝ. ມາຕະຫຼາດເຂົາເຈົ້າພັດບວກຄ່ານ້ຳມັນມາຫັ້ນແຫຼ້ວ. ໄດ້ຕົວດຽວບໍ່ຍາຍ? ໂອ້ ເອົາ ຊື້ໄປລ້ຽງໂລດ. ຊື້ງົວນ້ອຍມັນກໍໄດ້ກຳໄລຢູ່ດອກ ມັນຫັ້ນຢາກແພງຈັງຫະ. ບໍ່ ຢືມຜູ້ໃດລະ? ໂອ້ ຢືມເຖົ້ານີ້ບໍ່? ໂອ້ ລາວນຳກັນ ຢືມກັນຕົວະ. ນີ້ຫ້ອຍໄພໄດ້ມາຈັກໂຕ? ງົວ ຄວາຍ ບໍ່ແມ່ນງົວ ຫຼາຍໂຕຢູ່ເນາະ. ນີ້ພີ່ນ້ອງ ແມ່ລູກກໍມີ ແມ່ນາງກໍມີ. ອັນນີ້ເປັນແມ່ກັບລູກບໍ່ນີ້? ໂອ້ ລູກໃຫຍ່ແລ້ວເນາະ. ນີ້ລູກເພິ່ນ ເພິ່ນວ່າ ອັນນີ້ແມ່ເພິ່ນ ແມ່ກໍມານບໍ່? ແມ່ມານຫຼາຍເດືອນແລ້ວ. ແມ່ສູງເທົ່າໃດນີ້? 123 124 ຄວາມສູງ. ລາຄາຫຼາຍປານໃດແມ່ລູກ? 35,000 ນີ້ພີ່ນ້ອງ. ນີ້ເປັນແມ່ລູກ. ໂອ້ ມາທາງໃດ? ໂອ້ ມາພີ້ເນາະ. ເອົາ ໂອ້ 35 ມາພີ້ເດ້ບາດນີ້. 35 ຄືກັນ ແມ່ກັບແມ່ນີ້ ໝົດ ໝົດ ແມ່ກັບແມ່ນີ້ 35 ນີ້ພີ່ນ້ອງ. ແມ່ນີ້ກໍມານ ມານທັງສອງນີ້ 35,000 ເລືອກເອົາເລີຍ. ຈັ່ງຫຼຸດດອກຕິ. 35 ເນາະ. 35 ອັນນີ້ເດ້ບາດນີ້ ອັນນີ້ 26 26,000 ແມ່ສູງເທົ່າໃດ? 170 126 27 ນີ້ແຫຼະເພິ່ນວ່າ ລູກແມ່ຢ່າງດີ. ນີ້ພີ່ນ້ອງ ລາຄາຢູ່ທີ່ 25,000 ໂອ້ 26,000 ເພິ່ນວ່າເພິ່ນຄິດໄລ່ຜິດ. 26,000 ລາຄາຮ້ອງພີ່ນ້ອງ ຕໍ່ລອງ. ອັນນີ້ 25,000 ເນາະ. ອັນນີ້ລູກຕົວຜູ້ເມຍນີ້ ລູກເມຍເນາະ. ອັນນີ້ກໍເມຍຄືກັນນີ້ ແຕ່ວ່າລາຄາຜິດກັນພີ່ນ້ອງ. ອັນນີ້ 25,000 25,000 ລູກຕົວເມຍ ນີ້ພີ່ນ້ອງ ແມ່ລູກ. ອັນນີ້ເດ້ ລູກສາມບໍ່? ໂຄມສາມ ຊຸດສາມ ເພິ່ນວ່າ ເທົ່າໃດນີ້? 35,000 ແມ່ສູງ 130 ບວກ. ໂອ້ ຕົວນີ້ລູກແມ່ເນາະ ຕົວອ້າຍເພິ່ນເປັນຕົວຜູ້ 35,000 ນີ້ ລູກເພິ່ນທັງສອງຄັບ ລູກທັງສອງ ລາຄາຕໍ່ລອງໄດ້ເດີພີ່ນ້ອງເດີ. ອັນມູນນັ້ນເດ້ຊັ້ນ ຂອງເພິ່ນຄັບ ຂອງເພິ່ນເນາະ. ເຮົາມີເທົ່ານີ້ເນາະ. ຫ້ອຍໄພວານອນພີ່ນ້ອງ ເບີຕິດຕໍ່ເບີ 083 535 9892 ເດີພີ່ນ້ອງເດີ. ຫ້ອຍໄພທາງວານອນພຸ້ນລະ ເອົາໂທເຂົ້າມາພີ່ນ້ອງ. ພໍໄດ້ເວົ້າ ລາງເທື່ອກໍບໍ່ພໍໄດ້ເວົ້າແມ່ນພີ່ນ້ອງ ວ່າພະຍາຍາມຫຼີກລ່ຽງຢູ່ ຖ້າເວົ້າຫຼາຍມັນກໍຊິກະທົບເຈົ້າຂອງ. ຄົນເວົ້າຄວາມຈິງນີ້ບໍ່ຕາຍເດ້ ແຕ່ວ່າມັນນັ້ນຜິດພີ່ນ້ອງ. ຄວາມຈິງ ເຂົາເວົ້າຄວາມຈິງບໍ່ຕາຍເຂົາວ່າ ແຕ່ວ່າມັນນັ້ນຜິດເຂົາເຈົ້າ ອັນຜິດເຂົາເຈົ້າ ເຂົາບໍ່ມີອຳນາດ ເຂົາມ້ຽນເຮົາ ໂອ້ຍ ລຽບຮ້ອຍເດ້ພີ່ນ້ອງ. ບໍ່ທຳມາຫາກິນບໍ່ໄດ້ເດ້ເຮົາ ເຮົາມັນຕ້ອງ ລາງເທື່ອກໍເວົ້າຢ່າໂລດໂຜນ ເວົ້າແດ່ກໍເຊົານຳ ຢ່າເວົ້າຍາວ ເວົ້າຍາວມັນມີເລື່ອງ. ຮະ ມຶງໄດ້ຫຍັງມາຂາຍລະບໍ່ຫຳ? ເບິດແລ້ວບໍ່? ເອົາໄປລ້ຽງບໍ່? ໄດ້ຂາຍບໍ່ລະ? ໂອ້ ບໍ່ໄດ້ຂາຍເລີຍ. ຮ້ອງຈັກບາດລູກຫຼ້າ? ຮ້ອງໄວ້ຈັກບາດລະ? ໃສ່ງົວໂຕນີ້ບໍ່? 35 30,000 ນີ້ບໍ່? ໂອ້ ແມ່ລູກ 35,000 ນີ້ແມ່ລູກ ລູກແມ່ຢ່າງດີ ລາຄາຮ້ອງເດ້ເນາະ ຕໍ່ລອງໄດ້ ພ້ອມສົ່ງບໍ່ລະ? ສົ່ງໄດ້ເນາະ 35,000 ລະ. ເບີມີເບີບໍ່? ສູນ ເບີບໍ່ມີ. ທາງໃດບ້ານບາດນີ້? ໜອງເກາະ ໂອ້ ດົງປ່າແດງ ບໍ່ແມ່ນໜອງບົວແດງ. ໂອ້ຍ ມື້ນັ້ນເຂົ້າໃຈຜິດວ່າມັນໜອງບົວແດງ ດົງປ່າແດງ. ໂອ້ 35,000 ວ່າຊັ້ນເນາະ.